ກາບທັກທາຍສະບາຍດີເດີ ພໍ່ແມ່ພີ່ນ້ອງທີ່ເຂົ້າມາຮັບຊົມເດີພີ່ນ້ອງເດີ ຊ່ອງຄະນະເນາະ. ເຫັນບໍ່ ດ້ານຫຼັງຮຽບຮ້ອຍແລ້ວພີ່ນ້ອງ ຝາສາບລຽບ. ໃຫ້ພີ່ນ້ອງຕຳໜິເດີພີ່ນ້ອງເອີຍ ຝາສາບລຽບ ຊ້ຳຮຽບຮ້ອຍເດີພີ່ນ້ອງເດີ. ມື້ນີ້ກໍແລ້ວແຫຼະຫ້ອງໃນເນາະ ກັບລູກກັບຫຼານ ກັບພີ່ກັບນ້ອງພີ່ນ້ອງ. ສະບາຍດີປ້າລຸງ. ເດີ ກະໜ້າໃສ່ເບິ່ງເດີພີ່ນ້ອງເດີ ແຕ່ລະສາກແຕ່ລະມຸມ ເປັນໃດພີ່ນ້ອງ ສວຍງາມຢູ່ບໍ່? ເຂົ້າມຸມ ຕ້ອງຕັ້ງດ່າງເຮົາກາວເດີພີ່ນ້ອງ ຕິດກາວ ຕິດກາວຕະປູ ມຸມແຕ່ລະມຸມເນາະ. ອັນຍັງບໍ່ທັນເກັບມຸມນ້ອຍ ເປັນໃດ ຄິດຮອດໄກ່ບໍ່? ຄິດຮອດແຮງບໍ່ໄກ່ນະ? ເມື່ອໄປຊິຈັບຕົ້ມບັດຊະ ຍັງບໍ່ໄດ້ຄິດຮອດເນາະພີ່ນ້ອງ. ຕົງເລີຍເນາະ ອັນນີ້ຕົງເລີຍ. ກໍຊິອອກມາຫ້ອງໂຖງເດີພີ່ນ້ອງເດີ ຫ້ອງນອນຍັງບໍ່ທັນໃສ່ເນາະ. ຢ້ຽມລູກຢ້ຽມເຕົ້າ ອັນນີ້ຄວາມຈິງເດີພີ່ນ້ອງເດີ. ຊ່າງເດັ່ນນະຊິໄຫ້ແລ້ວ ວ່າຊິເອົາເມືອ ຢ້ານນອນ ຢ້ານຜີ ຜີຢູ່ໃສເດ້? ແມ່ນບໍ່ກ່ອນ? ຊິໄຫ້ແລ້ວເນາະ ຊ່າງເດັ່ນຊິໄຫ້. ບໍ່ແມ່ນວ່າເຮັດຄອນເທັນ ມັນຢາກໄປຢ້ຽມລູກຢ້ຽມເຕົ້າ ບໍ່ແມ່ນເດີພີ່ນ້ອງເດີ. ຄົນຂີ້ຢ້ານ ຄົນຂີ້ອາຍ ຊ່າງເດັ່ນ ກໍເລີຍບໍ່ໄປ. ດຽວເລີຍໃຫ້ມັນແລ້ວວຽກນີ້ກ່ອນຈັ່ງຊິເມືອ. ບໍ່ໄດ້ໄປຫາລູກຫາເຕົ້າ ອອກໄປຫາຊື້ຂອງກ່ອນ. ໂອເຄເນາະພີ່ນ້ອງ. ພີ່ນ້ອງເນາະ ເອົາ ເບິ່ງວິທີ ເບິ່ງກັນນະ ເຮັດວຽກເລີຍ. ມື້ນີ້ກໍຊິເຮັດອັບເດດວຽກງານທີ່ເຮັດໄປເດີພີ່ນ້ອງເດີ ວ່າວິທີເຮັດເຮືອນເຮັດຊານມັນມີຫຍັງແດ່ເນາະ. ອັນກໍບອກ ແຕ່ມາເຮັດຄລິບແບບນີ້ພີ່ນ້ອງເອີຍ. ກ່ອນເອົາ M100 ຫຼືເອົາເຫຼົ້າຂາວ? ຈັກບໍ່ຮູ້. ເອົາເຫຼົ້າຂາວເນາະ. ເອົາ ເລືອກເອົາ ນ້ຳຂາວນະ. ຂອບໃຈເດີ. ຄືນໃຫ້ໂບນັດເພິ່ນ 100,000 ມາເຮັດວຽກຊ່ອຍ ຊ່າງເດັ່ນໄດ້ 1,000,000 ແມ່ນບໍ່ເລີຍ? ທີມນີ້ເດ້ ມັນດຶງອອກແຕກ ມັນ M100 M100 ເຮັດມາໃໝ່ ກິນບໍ່ດີດບໍ່ຫຍັງພີ່ນ້ອງເອີຍ. ຄືວ່າຈັ່ງຊີ້ ກ່ອນມາເປັນມືກ້ອງໃຫ້ອາວເດີອີກໜ້ອຍເດີ. ໃຫ້ມີປະໂຫຍດໃນໂຕນະ ໃຫ້ກວ່າຫຼິ້ນເກມ. ໂອ້ຍ ຖ້າຈະໃຊ້ວຽກແຫຼະ ນັ່ງຢູ່ຊື່ເນາະ ມັນຍັງເຈັບຫົວ. ມາເປັນມືກ້ອງໃຫ້ອາວ. ເຈົ້າຂອງບ້ານກໍກັບແລ້ວພີ່ນ້ອງເອີຍ. ດີດີເລີຍເນາະ ຊື້ຫັ້ນຊື້ນີ້ໃຫ້ກິນ ລ້ຽງເຫຼົ້າລ້ຽງເບຍ ຂອງຢູ່ຂອງກິນ. ຍອມຮັບວ່າດີຫຼາຍ. ແຕ່ວ່າ ມື້ແລ້ວ ໂອເຄ ຢາກເຈີແບບນີ້ເດ້ເຈົ້າຂອງບ້ານ. ກ່ອນເອົາໄປໃສ່ກະຕິກນຳກ່ອນ ເອົາຊື້ມັນ ເທໃສ່ກະຕິກໄວ້ເດີ. ໂອເຄພີ່ນ້ອງເອີຍ ເອົາ ມາເບິ່ງວ່າວິທີເຂົ້າມຸມຍາກເດ້ພີ່ນ້ອງ ເຮັດບໍ່ເປັນນີ້ ປວດຫົວຈັ່ງໃດ ມັນແບບວ່າ ນີ້ ອະທິບາຍໃຫ້ພີ່ນ້ອງ ມັນບໍ່ໄດ້ເຂົ້າແບບນີ້ນະ ບໍ່ຕົງເປະເລີຍເນາະ ບໍ່ມີຫຍັງຜິດພາດເລີຍ. ແບບນີ້ໄດ້ແນວນອນແບບນີ້ພີ່ນ້ອງ ມັນຕ້ອງເຂົ້າແບບນີ້ ແບບລວງຕັ້ງແບບນີ້. ມັນເປັນບົວຜ້ານີ້ ມັນເຂົ້າໄປນີ້ ຕັດມຸມກໍຍາກເດ້ພີ່ນ້ອງ ຖ້າບໍ່ເຂົ້າໃຈກໍປວດຫົວເນາະ ເນາະດິເນາະ ວານເຮັດ ແຕ່ເຂົ້າຫ້ອງນອກຫ້ອງນອນແລ້ວ ດຽວຊິມາເກັບພວກນີ້ ຫຼ່ຽມເສົາຫຼ່ຽມຫຍັງ. ອັນນີ້ເຮົາທາລົງມາກ່ອນເດີພີ່ນ້ອງເດີ ເວລາເຮົາທາສີຝານະ ເຮົາກໍບໍ່ຕ້ອງໄປເກັບມັນຫຼາຍເນາະ ແມ່ນບໍ່ເດັ່ນ? ນັ້ນແຫຼະ ອື່ນເຮົາຫໍ່ໝົກ. ງາມບໍ່ພີ່ນ້ອງ? ແຈບ. ຫົວຕະປູໂຜ່ເນາະ ຢ່າມັນ ແລ້ວມັນແຂງ ແລ້ວເຮົາແກະອອກ ກາວເດີພີ່ນ້ອງເດີ ໃສ່ກາວ. ແບບລຽບປິດພີ່ນ້ອງເອີຍ. ອັນນີ້ກະ ກະໜ້າກະມີຄວາມສາມາດເຮັດໄດ້ຢູ່ ຜ້ານີ້ພີ່ນ້ອງເອີຍ. ເປັນຫຼຸມເປັນຫຍັງກະຍັງຊິສຶກສາຢູ່ເນາະ ຖ້າບໍ່ເປັນນີ້ ມີມາແລກຜົມບໍ່ພີ່? ໂອ້ ໝາເພິ່ນເຕັມລົດ. ມີໝາມີແມວກິນເບິດ. ດຽວຢຸດກ່ອນ ຊິອະທິບາຍພີ່ນ້ອງຟັງກ່ອນ. ລຽບບໍ່ກ່ອນ? ລຽບເນາະ ຄັກບໍ່? ແຕ່ມັນຂອງເສຍໜຶ່ງ ນີ້ມັນອັນນີ້ ມັນບໍ່ຕົງ. ອັນໃດ? ໂຕເປັນອັນນັ້ນແຫຼະ ຫຼ່ຽມໆ ໂຕແຫຼມໆ. ຍັງບໍ່ແລ້ວ. ຍັງບໍ່ທັນແລ້ວເລີຍ. ເອົາໄປຊິໃສ່ ຊິເກັບຫຼ່ຽມເສົາ. ຈະຊິຖອນອອກໃໝ່ບໍ່? ບໍ່ແລ້ວ. ບໍ່ແລ້ວ. ຊິໃສ່ຫົວເສົານີ້ ມຸມແຈ. ມຸມແຈໃສ່ເບິດແລ້ວມຸມ. ທຽງມັນແລ້ວ ຊິໃສ່ອັນນັ້ນຫຼ່ຽມມັນ. ໂຕແບບນີ້ບໍ່? ໂອ້ ຊ່າງໃຫຍ່ເລີຍ ຊ່າງເດັດ. ກ່ອນຍັງບໍ່ຮູ້ຈັກຄວາມໃດ ກໍຍັງບໍ່ຮູ້ຄວາມຜ່ານ. ຖ້າບໍ່ມີຄວາມສາມາດນີ້ກໍບໍ່ນັ້ນເດ້ພີ່ນ້ອງ ແຕ່ກໍໜ້າ ພໍເຮັດໄດ້ກໍເຮັດໄປງານ. ຖ້າພວກເຮັດບໍ່ເປັນນີ້ ສາບເປັນຄືນເປັນຄືນເນາະເດັ່ນເນາະ ເຫັນບໍ່? ເປັນຢູ່ນະ ປ້າ ຄືນພໍດີເບິດເລີຍ ເຮືອນເບິດຫຼັງເລີຍ. ສຳຄັນຫົວນອກຫົວນອນເຂົາໂປ້ບໍ່ໄດ້. ແມ່ນ ໂປ້ບໍ່ໄດ້ ຂັດບໍ່ໄດ້. ອັນຖືວ່າຜ່ານ ຖືວ່າບໍ່ເຫັນລອຍຕໍ່ເລີຍລະຫວ່າງເນາະເດັ່ນ. ບໍ່ເຫັນລອຍຕໍ່ເລີຍ. ແມ່ນ ຖືວ່າຜ່ານ. ເກັບອະນາໄມເພິ່ນມີຫ້ອງ ຊິເກັບຢູ່ຕາມຫຼ່ຽມຕາມຫຍັງ. ອັນນີ້ຫ້ອງນອນເດີພີ່ນ້ອງເດີ ຫ້ອງນອນເຮົາຍັງບໍ່ທັນເຮັດເນາະ ເຮົາຍັງບໍ່ໄດ້ບົວແລນບົວ ເຂົ້າຫ້ອງນອນເລີຍເດ້ບັດນີ້ ຍໍມາ ຍໍຫຍັງເຂົ້າມາແລ້ວ. ລຽບຄືກັນ. ເຮັດພີ່ນ້ອງເອີຍ ກໍມີຄວາມສາມາດເຮັດໄດ້ຢູ່ເນາະ. ຖ້າໃຜບໍ່ມີຄວາມສາມາດກໍເຮັດໄປກໍອັນນີ້ແຫຼະພີ່ນ້ອງເອີຍ ມັນເປັນລືເປັນຄື້ນເປັນຫຍັງກໍ ໂອ້ຍ ເສຍຂອງເຂົາ ເຂົາຊື້ມາແພງ ເອົາໄປເຮັດເສຍຫາຍກໍບໍ່ໄດ້ເດ້ເນາະ. ເອົາຫ້ອງນີ້ລະ. ຊ່ອງຈອຍ ເຈົ້າຊິມາ ເຮັດໄດ້ກໍໄດ້ ເພາະວ່າຫ້ອງນອນ ແລ້ວກໍຫ້ອງ ກໍຄືເພດານຮອບນອກເປັນຮູນີ້ກໍໜ້າເຮັດເບິດແລ້ວ ຮອບນອກເລີຍ. ພໍເຮັດໄດ້ຢູ່ພີ່ນ້ອງ ກໍບໍ່ແມ່ນວ່າຂີ້ໂມ້ດອກ. ກໍໜ້າອອກໂຮງຮຽນມາກໍປະມານ 10 ປີໄດ້ແຫຼະພີ່ນ້ອງ. ໄປຫາເຮັດກໍ່ສ້າງແຫຼະພີ່ນ້ອງ ເວົ້າຕົງໆເລີຍເນາະພີ່ນ້ອງເນາະ. ແລ້ວໄປສົມປູນ ຕໍ່ມາກໍກໍ່ ແລ້ວກໍສາບ. ຄົນເຮົາມັນກໍຕ້ອງພັດທະນາໄດ້ເຮັດເນາະພີ່ນ້ອງເນາະ. ແມ່ນບໍ່ເດັ່ນ? ບໍ່ເປັນກໍພັດທະນາໄປຕໍ່. ຄືຊ່າງເດັ່ນນີ້ ກະເພິ່ນກະນັ້ນເນາະ ກະເພິ່ນເຮັດແຫຼະ ຈັກຊິວ່າຈັ່ງໃດ. ຊ່າງເດັ່ນເຮັດໄດ້ຢູ່ ແຕ່ບໍ່ລະອຽດ ແຕ່ຊິໃຫ້ມອບງານໃຫ້ເພິ່ນນະ ເປັນໄປບໍ່ໄດ້ພີ່ນ້ອງ. ຈັບໆ ບາຍໆ ຊ່ອຍໄດ້ຢູ່ຊ່າງເດັ່ນ ຄືເວົ້ານີ້ຄືໄດ້ເບິດ ເວົ້າ ຊ່າງເດັ່ນ. ແຕ່ຊິມອບງານໃຫ້ແທ້ໆນີ້ ໂອ້ຍ ບໍ່ກ້າຮັບ ບໍ່ ບໍ່ກ້າຕັດສິນໃຈເນາະ ຄົນພຸ້ນເປັນຄົນຂີ້ອາຍ. ຕໍ່ຈາກຜ້າກໍຍັງຊິມີກະໂລ້ເດ້ພີ່ນ້ອງ ເຂົ້າບານ ແລ້ວກໍທາສີ ງານກໍຍັງຫຼາຍຢູ່ ແລ້ວກໍເຊັດລະບຽງທາງໜ້າ ລະບຽງທາງໜ້າເນາະ ຄົບຊຸດພີ່ນ້ອງ. ໂອເຄ ຫຍັງ ຊື້ຫຍັງ ຊື້ອາຫານ ຊື້ແມວກິນ ຊື້ໃຫ້ໝາ ໝາໄດ້ກິນເນາະເດັ່ນ ໝາຄວາມໂຫດຂະໜາດສູງ ເອົາມາດູຄັດເຕີ ຄັດເຕີ ເອົາເດັ່ນ ເອົາຄັດເຕີແລ້ວນີ້ ເກີດມາຍັງບໍ່ເຄີຍເຫັນ ເຫັນແຕ່ຖົງຢາງ ໂພດຍັງວ່າຢູ່ ຂະໜາດດິນບລັອກສູງໆ ມັນຍັງຂຶ້ນໄປໄດ້. ກ້ວຍບັກໜ້າ ບໍ່ໄດ້ໝົດຢູ່ 3-4 ຫວີ ກ້ວຍ ອັນນ່າ ງົວເຮັດ ບໍ່ແມ່ນ. ໂອ້ຍ ຫຼູດໄປເລີຍຂາກູ. ບໍ່ ມັນເປັນນຳເພດານນີ້ ມັນລຸກໄປທາງແກ ມັນຍິງ ມັນບໍ່ເຂົ້າ ນັອດມັນເອີມານີ້ ແມ່ຂອງເຮົາ ເຮົາກໍໂຜງໄປເທິງເພດານ ມັນໄດ້ລະດັບຕົວນີ້ກໍດີນະ ລະດັບເກົ່ານີ້. ຢູ່ຢູ່ບໍ່?